ܚܕܝܘܬܐ ܬܪܝܢܬܐ، ܦܣܘܩܐ ܬܪܝܢܐ. 100. ܐܝܬ ܦܪܝܘܬܐ 100 ܥܠ ܟܘܟܒܐ ܕܐܪܥܐ، ܐܪܥܐ ܓܘ ܫܪܝܪܘܬܐ ܕܝܗ. ܡܘ ܐܝܬ ܡܟܘܣܝܐ 100؟ ܣܘܚܐ ܕ100 ܕܐܪܥܐ ܡܘܒܕܠܗ ܗܘ ܡܠܘܟܐ. 100 ܡܒܝܢܝ ܐܝܬ ܓܘ ܟܠ ܕܘܟܬܐ، ܐܠܐ ܚܕܟܡܐ ܕܘܟܢ̈ܐ ܥܠ ܐܪܥܐ ܡܒܝܢܝ ܣܦܝܩ̈ܐ ܟܠܢܐܝܬ ܡܢ 100. ܒܐܡܪܐ ܟܘܟܒܐ ܕܐܪܥܐ ܒܫܪܝܪܘܬܐ ܕܝܗ ܐܝܬ ܪܒܐ 100. ܐܝܬܠܗ 100 ܡܘܓܕܠܗ، ܐܝܬܠܗ 100 ܡܠܘܟ̈ܐ، ܒܟܠܗ ܕܘܟܬܐ ܕܥܠܡܐ ܐܝܬ 100. ܚܕܟܡܐ ܕܘܟܢ̈ܐ، ܠܐ ܪܒܐ ܕܘܟܢ̈ܐ ܡܢ ܐܪܥܐ، ܣܦܝܩ̈ܐ ܝܢܐ ܡܢ 100. ܐܝܬܠܢ ܚܫܚܬܐ، 100 ܥܘܒܝܐ، ܗܘܓܢܬܐ، ܒܝܕܘܬܐ، ܦܠܬܐ، ܕܘܪܬܐ ܕ100. 100 ܥܘܒܝܐ، مياه جوفية، ܗܘܓܢܬܐ ܝܥܢܝ تبخر، ܒܝܕܘܬܐ، التكثف ܝܠܗ، ܦܠܬܐ، هطول ܝܠܗ، ܢܦܠܝ ܡܢܕܝܢ̈ܐ، ܕܘܪܬܐ ܕ100، دورة المياه. ܡܘܕܥܢܘܬܐ ܡܣܪܗܒܬܐ، معلومة، ܚܕ معلومة سريعة. ܒܐܡܪܐ ܟܬܝܒܐ ܦܠܛ ܡܢܗ 100 ܡܬܠܩ ܩܘܪܒܐ 76 ܠܝܬܪ̈ܐ ܡܢ 100. ܐܘ ܒܘܪܝ ܕܢܝܬܐ ܦܬܚܐ 76 ܠܝܬܪ̈ܐ ܡܢ 100 ܦܪܩ ܡܢܗ. ܘܐܢ ܫܒܩ ܠܢ ܒܢܛܦܐ، ܫܒܩܚ ܠܗ ܒܢܛܦܐ، ܠܐ ܟܡܚ ܠܗ ܕܘܙ، ܟܡܐ ܝܢܐ ܛܦܝܬ̈ܐ ܢܦܠܝ ܡܢ 100، ܝܥܢܝ ܐܙܠܝ ܠܐ ܥܒܕܬ ܚܕ فايدة ܡܢܗ، ܘܠܐ ܠܝܬܠܢ ܢܛܪܬܐ ܕܝܗ 100000 ܛܦܝܬ̈ܐ. لازم ܐܚܢܝ ܒܬܝܘܢܐ ܟܡܚ ܠܗ ܬܙܐ، ܩܕ ܠܐ ܐܙܠܝ 100 ܢܛܪܚ ܠܗ. ܦܬ ܐܡܐ ܬܠܬܐ ܐܝܬܠܢ ܚܕ ܡܘܕܥܢܘܬܐ ܐܚܪܬܐ. ܡܦܠܚ ܟܠ ܒܪ ܣܒܐ ܓܘ ܐܩܠܝܡܐ ܕܟܘܪܕܣܬܢ 100 ܠܝܬܪ̈ܐ ܡܢ 100 ܝܘܡܐܝܬ. تقريبا ܐܪܒܥܐ ܐܓܢ̈ܐ ܕܚܦܬܐ ܕܫܒܪܐ، ܙܥܘܪܐ. ܗܕܟ ܟܠ ܚܕ شخص، ܟܠ ܚܕ ܦܪܨܘܦܐ. ܡܦܠܚ 100. ܡܐ ܕܐܟܝ، ܝܥܢܝ ܡܐ ܕܐܟܝ 100 ܠܝܬܪ̈ܐ، ܕܡܘ ܐܙܠܝ؟ ܡܚܙܘܝܐ ܐܘܐ ܣܘܪܓܕܐ ܡܒܝܘܢܐ ܝܠܗ ܟܡܐ 100، ܟܡܐ ܠܝܬܪ̈ܐ. ܚܠܛܐ ܕܦܬܐ ܘܟܟ̈ܐ، ܚܠܛܐ ܕܡܢܕܝܢ̈ܐ، ܚܝܦܐ، ܒܫܘܠܐ، ܟܠܗ ܚܕ شخص. ܐܝܬܠܢ ܚܕܐ ܡܘܕܥܢܘܬܐ ܡܣܪܗܒܬܐ. ܟܠ ܦܪܨܘܦܐ ܝܐܟܠ ܘܫܬܐ، ܚܕ عائلة ܐܝܬܠܗ ܡܬܘܪܨܬܐ ܬܡܢܝܐ ܦܪ̈ܨܘܦܐ. ܡܢ ܐܝܟܠܐ ܕܗܘܝܐ ܓܘ ܕܝܗ ܥܝܕܐ ܘܗܘܝ ܓܘ ܕܝܗ ܚܝܘܬܐ، ܟܡܐ ܣܢܝܩܐ؟ 159000 ܠܝܬܪ̈ܐ ܕܡܝ̈ܐ ܩܕ ܡܦܠܚܬܐ ܕܒܫܠܬܐ ܘܚܝܦܬܐ ܘܐܝܟܠܐ، ܒܫܠܬܐ ܘܐܝܟܠܐ. ܕܗܘܐ ܪܙܐ ܘܟܬܝܬܐ. ܦܐܬܐ ܕ104. ܕܪܫܐ ܩܕܡܝܐ، ܦܨܢ ܝܒܫܐ ܘܡܝܐ. ܡܐ ܡܟܣܝ ܣܘܓܐ ܕܫܛܚܐ ܕܐܪܥܐ ܝܒܫܐ ܝܢ ܡܝܐ؟ ܕܒܚ ܘܦܛܐ ܒܝܕܚ. ܡܘܕܝ ܐܝܬ ܒܘܫ ܪܒܐ ܠܫܛܚܐ ܕܐܪܥܐ؟ ܡܝܐ ܠܘ ܝܒܫܐ؟ ܐܝܬܠܢ ܓܠܝܕܐ، ܕܐܟܝ ܝܠܗ ܐܣܟܝܡܐ ܕܓܠܝܕܐ؟ ܐܘܐ ܐܣܟܝܡܐ ܐܘܐ ܐܣܟܝܡܐ ܕܓܠܝܕܐ ܝܠܗ. ܡܘܕܝ ܚܘܦܛܐ ܡܘܕܝ ܝܠܗ؟ ܣܢܝܩܐ ܚܕ ܓܘܬܐ، ܐܣܟܝܡܐ ܓܘܬܐ ܐܪܥܢܝܬܐ، ܘܓܫܩܚ ܐܠܗ، ܡܒܝܢܐ ܠܢ ܐܝܢܝ ܕܘܟܬܐ ܐܝܬ ܒܘܫ ܪܒܐ ܝܒܫܐ، ܐܝܢܝ ܕܘܟܬܐ ܐܝܬ ܒܘܫ ܪܒܐ ܡܝܐ. ܐܢܐ ܡܛܘܠܐ ܝܠܗ ܒܝܕܝ، ܚܕ ܩܐ ܕܗܘ ܐܚܪܢܐ ܕܪܝܐ ܝܠܗ، ܡܬܘܩܝܬܐ ܐܝܕܝܗܝ. ܟܠ ܝܠܘܦܐ ܒܐܡܪ ܐܝܟܐ ܐܝܬ ܕܝܩܬ ܠܗ ܠܝܒܫܐ ܠܘ ܡܝܐ. ܐܢܐ ܒܘܫ ܪܒܐ ܝܠܘܦ̈ܐ ܡܒܝܢܐ ܩܐܠܝܗܝ ܐܢܐ ܡܝܐ ܒܘܫ ܪܒܐ ܝܢܐ ܡܢ ܝܒܫܐ. ܝܠܗ 100 ܥܠ 4. ܐܢܢܩܝܘܬܐ ܕ100، ܬܐ ܡܘܕܝ ܝܠܗ 100؟ ܕܠܐ 100 ܠܝܬ ܚܝܘܬܐ ܠܐܪܥܐ. ܚܝܘ̈ܬܢ ܗܘܝ ܥܝ̈ܬܐ ܣܢܝܩ̈ܐ ܝܢܐ ܠ100. ܩܕ ܚܝܐ ܒܪܢܫܐ ܙܐ ܓܘܫܡܐ ܕܝܗ ܬܘܪܨܐ ܡܢ ܟܡܐ؟ ܡܢ ܬܘܠܬܐ ܕܝܗ ܡܢ ܡܝܐ. ܟܠ ܦܪܨܘܦܐ ܕܫܬܐ ܡܝܐ ܠܐ ܒܨܪ ܡܢ 2 ܠܝܬܪ̈ܐ ܕܡܝܐ ܓܘ ܝܘܡܐ، ܩܕ ܩܢܐ ܚܘܠܡܢܐ ܛܒܐ، ܝܥܢܝ ܕܗܘܐ صحة ܕܝܗ ܨܦܝܝ. ܐܢ ܗܘܐ ܡܢ ܐܟܠܬܐ ܠܘ ܫܬܝܬܐ ܠܘ ܓܘ ܐܝܟܠܐ، ܟܠܗ ܚܒܝܫܐ ܠܡܘ؟ ܠܡܝܐ. ܟܬܝܬܐ ܕܝܠܗ ܟܬܝܬܐ، ܓܘܫܡܐ ܕܝܗ ܡܬܘܪܨܐ ܡܝܐ، ܐܦ ܓܘ ܦܬܬܐ ܐܝܬ ܡܝܐ. ܡܝܐ ܐܢܢܩܝܐ ܝܢܐ ܩܐ ܐܪܥܐ. ܡܚܡ ܐܢܝ ܡܝܐ، ܗܘܝ ܡܝܐ ܕܢܗܪ̈ܐ ܘܝܡܬ̈ܐ ܘܐܘܩܝܢܘܣ̈ܐ ܘܡܛܪ̈ܐ ܘܬܠܓ̈ܐ، ܟܠ ܐܢܐ ܡܘ ܝܢܐ؟ ܡܝܐ. حتى ܓܘ صناعة plastic ܣܢܝܩܐ ܝܢܐ ܩܐ ܕܟܝܬܐ ܕܝܗ، ܚܠܠܬܐ ܕܝܗ، ܬܪܨܬܐ ܕܝܗ ܡܘܕܝ؟ ܠܡܝܐ. ܓܘ ܡܘܚܢ ܙܐ ܐܝܬ ܡܝܐ. ܐܟܐ ܐܝܟܐ ܝܠܗ؟ ܡܫܬܚܐ ܓܘܢܝܐ ܕܐܪܒܝܠ ܝܠܗ ܡܙܘܓ ܕܗܝ ܓܢܬܐ، ܐܟܐ ܡܦܠܘܚܐ ܡܝܐ، ܘܣܢܝܩܐ ܝܢܐ ܩܐ ܐܢܐ ܓܢܝܬ̈ܐ ܙܐ ܡܫܬܝ ܡܝܐ. ܝܥܢܝ ܡܝܐ ܪܒܐ ܝܠܗ ܐܢܢܩܝܐ. ܐܕܫ̈ܐ ܕܡܝܐ. ܐܝܬܠܢ ܬܪܝ ܐܕܫ̈ܐ ܕܡܝܐ، ܡܝܐ ܡܠܘܚܐ، ܡܝܐ ܨܦܝܐ. ܡܝܐ ܡܠܘܚܐ ܩܘܪܒܐ ܕ97% ܡܢ ܟܢܘܫܬܐ ܕܐܪܥܐ ܝܢܐ ܡܝܐ. ܡܝܐ ܨܦܝܐ، ܐܦ ܐܢܝ ܬܪܝ ܐܕܫ̈ܐ ܝܢܐ. ܐܝܬܠܢ ܡܝܐ ܨܦܝܐ ܡܘܓܕܠܐ، 2% ܝܢܐ، ܡܝܐ ܨܦܝܐ ܫܟܠܝܐ، 1%. ܐܢ ܡܝܐ ܨܦܝܐ ܟܠܗ ܟܡܐ ܝܢܐ؟ 3%. ܐܚܪܢܐ ܟܠܗ ܡܠܘܚܐ ܝܢܐ. ܐܚܢܢ ܫܬܚ ܠܗ ܝܢܐ ܡܝܐ ܨܦܝܐ. ܡܝܐ ܡܘܓܕܠܐ ܝܢܐ 2%. ܟܠܗ ܟܡܐ ܥܒܕܝ؟ 3%. ܡܘܕܝ ܐܕܫ̈ܐ ܕܡܝܐ ܐܡܝܪܢ؟ ܡܠܘܚܐ، ܨܦܝܐ. ܘܨܦܝܐ ܙܐ ܬܪܝ ܩܣܡ̈ܐ ܝܢܐ، ܡܘܓܕܠܐ ܘܫܟܠܝܐ. ܦܐܬܐ ܕ108. ܡܝܐ ܨܦܝܐ. ܡܐܝܟܐ ܐܬܝ ܠܗ ܡܝܐ ܨܦܝܐ؟ ܐܬܝ ܠܗ ܡܢ ܡܛܪ̈ܐ ܘܬܠܓ̈ܐ. ܩܢܛܪܢܝ ܥܠ ܫܛܚܐ ܕܐܪܥܐ ܓܘ ܐܝܟܐ؟ ܐܝܟܐ ܐܝܬ ܐܢܐ ܡܝܐ؟ ܐܝܟܐ ܩܢܛܪܢܝ ܐܢܐ ܡܝܐ ܨܦܝܐ؟ ܡܝܐ ܨܦܝܐ ܩܢܛܪܢܝ ܬܚܘܬ ܫܛܚܐ ܕܐܪܥܐ، ܦܝܫܝ ܡܫܡܥܐ ܥܒܝܐ. ܘܦܠܚܬܐ ܕܡܝܐ ܨܦܝܐ ܐܝܡܢ ܫܬܬ ܠܗ، ܝܢ ܚܝܦܬ، ܐܝܬܠܗ ܡܫܩܬ ܙܪܘܥܬܐ ܙܐ، ܡܫܬܐ ܙܪܘܥܬܐ ܙܐ، ܒܫܠܬ ܡܐܟܘܠܬܐ، ܡܦܠܚܝ ܡܝܐ ܕܢܗܪ̈ܐ ܪܬܘܝܐ ܩܕ ܬܦܪܝܬܐ كهرباء. ܕܐܟܝ ܡܬܝܬܐ ܒܐܣܟܐ ܡܘܕܝ؟ ܡܬܚ ܣܟܪ̈ܐ، ܝܗܒܝ ܠܢ طاقة كهربائية. ܐܢܐ ܢܗܪ̈ܐ ܝܢܐ، ܡܝܗܝ ܨܦܝܐ ܝܢܐ، ܐܬܝ ܠܢ ܡܢ ܡܛܪ̈ܐ ܘܬܠܓ̈ܐ ܦܫܝܪ̈ܐ، ܦܝܫܝ ܒܪܫ ܐܪܥܐ. ܐܟܐ ܐܕܟܐ ܣܟܪܐ. ܐܘܐ ܣܟܪܐ ܝܠܗ. ܝܬܝ ܡܝܐ، ܐܟܐ ܐܝܬ ܓܘ ܡܝܐ ܥܘܒܢܝܐ ܝܢܐ، ܡܝܐ ܕܢܗܪ̈ܐ، ܟܦܫܝ ܡܢ ܢܗܪܐ ܐܝܟܐ؟ ܐܟܐ ܒܪ ܣܟܪܐ، ܘܢܗܪܐ ܦܝܠܐ، ܐܙܠܝ ܒܚܕ ܐܘܪܚܐ ܚܝܠܢܬܐ، ܬܪܨܝ ܠܢ، ܣܦܪܝ آلات، ܬܪܨܝ ܠܢ ܚܝܠܐ كهربائية. ܫܢܬܐ ܕ109. ܡܙܘܝ ܠܢ ܠܡܝ̈ܐ ܣܦܝ̈ܐ. ܕܐܟܝ ܢܛܪܚ ܠܗ لازم. ܩܐ ܢܛܪܬܐ ܕܡܝ̈ܐ لازم ܥܒܕܚ، ܩܕ ܠܐ ܢܛܦܬ ܡܝ̈ܐ، ܝܥܢܝ ܕܠܐ ܥܒܕܚ ܠܗ ܗܢ ܫܚܛܢ̈ܐ، ܘܠܐ ܝܠܗ ܠܐ ܕܪܚ ܕܘܗܢܐ ܐܘ ܙܝܬܐ ܘܫܚܠܚ ܪܝܢܐ ܛܢܦ̈ܐ ܓܘ ܐܒܘܒܐ ܕܣܪܦܬܐ، ܒܠܟܐ ܕܡܛܝ ܐܗܐ ܫܚܠܐ ܠܡܝ̈ܐ ܫܬܝܬܐ. ܐܡܪܐ ܟܠ ܡܢܕܝܢ̈ܐ ܫܚܛܢ̈ܐ ܠܐ ܒܪܝ ܕܪܚ ܠܗ ܗܢ ܓܘ ܐܒܘܒܐ ܕܣܪܦܐ ܕܠܐ ܡܛܝ ܕܐܢܝ ܡܝ̈ܐ ܕܗܡܣ ܐܙܠܝ ܓܘ ܢܗܪ̈ܐ، ܐܙܠܝ ܓܘ ܫܩܝܬ̈ܐ، ܩܘܝܬ̈ܐ، ܦܝܫܝ ܠܗ ܡܝ̈ܐ ܫܚܛܢ̈ܐ. لازم ܢܛܪܚ ܠܗ ܡܝ̈ܐ ܣܦܝ̈ܐ. ܐܝܬܠܢ ܡܚܙܘܢܐ ܚܕ ܡܝ̈ܐ ܣܦܝ̈ܐ ܓܘ ܚܕܟܡܐ ܕܘܟܢ̈ܐ ܕܟܘܪܕܣܬܢ. ܐܝܬܠܢ ܓܘ ܐܪܒܝܠ. ܐܟܐ ܐܝܬܠܢ ܡܝ̈ܐ ܫܛܚܝ̈ܐ، ܡܝ̈ܐ ܥܘܒܢܝ̈ܐ ܟܡܝܢ̈ܐ ܓܘ ܐܪܒܝܠ ܡܚܙܘܝܐ ܠܢ. ܓܘ ܕܗܘܟ، ܣܠܝܡܢܝܐ، ܕܗܘܟ. ܟܬܝܡܐ، ܐܘ ܡܢܕܝ ܕܩܡ ܩܪܚ ܠܗ ܟܠܗ ܟܬܝܡܐ، مختصر ܝܥܢܝ. ܬܢܝܬܐ ܐܝܬܠܢ ܗܘ سؤال. ܗܕܟܐ ܬܠܬܐ ܐܘܪ̈ܚܬܐ ܕܡܦܠܚܬܐ ܕܡܝ̈ܐ ܨܦܝ̈ܐ. ܬܐ ܡܘܕܝ ܡܝ̈ܐ ܨܦܝ̈ܐ ܐܡܪܢ ܩܐ ܐܟܠܐ ܘܫܬܝܐ ܘܡܫܘܠܐ ܘܚܝܘܬܐ ܘܝܥܢܐ ܘܙܪܥܬܐ ܟܠܗ ܩܡ ܫܪܚܚ ܠܗ. ܚܕ ܬܢܝܬܐ ܙܥܘܪܬܐ ܛܠܘܟܘܢ. ܬܘܢ ܡܝ̈ܐ ܨܦܝ̈ܐ ܒܬܪ ܡܢܗ ܐܝܬܠܢ ܡܝ̈ܐ ܡܠܘܚܐ. ܟܣ ܡܝ̈ܐ ܕܐܘܩܝܢܘܣܐ ܡܠܘܚܐ ܝܬܝܪ ܡܢ ܬܘܠܬܐ ܕܫܛܚܐ ܕܐܪܥܐ. ܬܘܠܬܐ ܕܫܛܚܐ ܕܐܪܥܐ ܡܘܕܝ ܝܢܐ؟ ܡܝ̈ܐ ܕܐܘܩܝܢܘܣܐ ܝܢܐ. ܡܝ̈ܐ ܕܐܘܩܝܢܘܣܐ ܐܝܬܠܢ ܫܠܝܐ ܘܐܛܠܣܝܐ ܘܗܢܕܘܝܐ. ܐܢܐ ܡܝ̈ܐ ܕܐܘܩܝܢܘܣܐ ܐܦ ܐܢܝ ܪܒܐ مهم ܝܢܐ ܛܠܢ. ܩܡܘ؟ ܡܘܕܝ ܓܘܝܗܝ؟ ܚܕܟܡܐ ܓܢܘܢ̈ܐ، ܡܘ ܐܚܪܢܐ ܐܡܪܢ؟ ܡܢܝ ܐܚܢܢ ܥܒܕܚ استفادة ܡܝ̈ܐ ܡܠܘܚܐ، ܐܢܝ ܫܒܩܝ ܦܝܫܝ ܗܘܓܢܬܐ، ܦܝܫܝ ܠܒܝܬܘܬܐ، ܢܦܠܝ ܡܛܪܐ، ܢܝܟܐ ܡܢ ܡܝ̈ܐ ܐܘܩܝܢܘܣܐ. ܐܘܩܝܢܘܣܐ ܫܠܝܐ ܒܘܫ ܓܘܪܐ ܝܠܗ، ܪܒܐ ܡܢ ܒܪܝܟܐ ܕܓܘܗ ܚܝܘܬܐ ܘܝܥܝܬܐ. ܕܪܫܐ ܬܪܝ، ܡܐ ܝܠܗ ܕܘܪܬܐ ܕܡܝܐ؟ ܗܘܓܢܬܐ. ܥܕܢ ܢܦܠܝ ܡܛܪ̈ܐ ܫܦܝܪ̈ܐ ܬܪܨܝ ܒܪܟܙ ܥܘܪܐ ܒܪܝܙܐ ܘܒܪܙܝ، ܕܐܟܝ؟ ܒܬܪ ܟܠܝܬܐ ܕܡܛܪܐ ܛܠܩܝ ܐܢܝ ܒܪܟܐ. ܩܪܝ ܐܗܐ عملية ܒܬ ܗܘܓܢܬܐ. ܐܡܪܐ ܚܕ ܒܝܢܐ ܐܬܝ ܡܛܪܐ، ܚܙܚ ܚܕܟܡܐ ܕܘܟܢ̈ܐ ܟܦܫܝ ܡܛܪܐ، ܘܒܬܪ ܚܕ ܥܕܢܐ ܚܙܚ ܒܪܙܝ. ܐܢܝ ܡܘܕܝ ܐܡܪܚ ܠܗ؟ ܐܡܪܚ ܠܗ ܗܘܓܢܬܐ. تبخر. ܐܘ ܚܘܦܛܐ ܡܚܙܐ ܠܢ ܕܐܟܝ ܒܪܐ تبخر، ܡܚܣܢܝܩܐ ܡܝܐ، ܡܠܚܐ، ܡܛܥܡܬܐ، ܡܣܛܪܬܐ، ܢܘܪܐ، ܕܒܘܫܐ ܠܐ ܣܚܝܚܐ، ܐܪܒܥܐ ܡܐܢ̈ܐ ܡܢ ܕܡܝܢܐ، ܬܪܝ ܟܣ̈ܐ، ܬܪܝ ܡܢ ܐܪܒܥܐ ܡܐܢ̈ܐ ܐܝܬܠܗ ܡܟܝܠܐ. ܐܟܐ ܡܐ ܒܥܒܕܢ؟ ܕܪܚ ܡܝܐ ܚܕ ܐܡܢܐ ܡܝܐ ܨܦܝܐ، ܚܕ ܐܡܢܐ ܡܝܐ ܨܦܝܐ ܓܘ ܡܠܚܐ، ܚܕ ܐܡܢܐ ܡܝܐ ܡܠܘܚܐ، ܡܬܚ ܠܗ ܗܢ ܚܕ ܕܘܟܬܐ ܩܡ ܫܡܫܐ، ܟܠܚ ܠܗ ܡܐܫܪܚ ܟܡܐ ܝܠܗ ܡܝܐ ܓܘܝܗܝ. ܦܬܚܚ ܩܡ ܫܡܫܐ، ܚܙܚ ܚܕ ܒܝܢܐ، ܚܕ ܝܘܡܐ ܠܘ ܬܪܝ ܝܘܡܢ̈ܐ، ܡܢ ܒܪܝܐ ܝܠܗ ܒܝܢܐ ܡܝܐ. ܡܝܐ ܨܦܝܐ، ܦܝܫܐ ܗܘܓܢܐ ܦܝܫܐ ܡܝܐ. ܡܝܐ ܡܠܘܚܐ، ܗܘܓܢܐ ܦܝܫܐ ܒܣ ܡܠܚܐ. ܐܘ ܕܝܠܗ ܡܘܬܒܐ ܒܪܫܗ ܛܒܚܬܐ، ܘܛܥܝܡܐ ܠܗ، ܠܐ ܝܠܗ ܓܘܢܕܝ ܒܪܝܐ ܒܢ ܡܝܐ، إنه ܡܒܝܘܢܐ ܝܠܗ ܠܐ ܒܪܝܬܐ ܥܡܠܝܬܐ ܕܗܘܓܢܬܐ. ܕܘܪܬܐ ܕܡܝܐ. ܚܙܚ ܡܘܕܝ ܝܠܗ ܕܘܪܬܐ ܕܡܝܐ. ܝܠܗ ܕܘܪܬܐ ܕܡܝܐ. ܐܟܐ ܡܫܢܐ ܡܝܐ ܡܢ ܫܛܚܐ ܕܐܪܥܐ ܠܗܘܐ، ܕܥܪ ܡܢ ܗܘܐ ܠܫܛܚܐ ܕܐܪܥܐ. ܡܢܕܪܫ، ܬܢܝܐ ܫܢܝܬܐ ܕܡܝܐ ܐܡܝܢܬ ܡܢ ܒܝܢ ܐܪܥܐ ܘܗܘܐ. ܐܝܐ ܝܠܗ ܝܕܥܬܐ ܕܕܘܪܬܐ ܕܡܝܐ. ܬܢܝܬܐ ܫܢܝܬܐ ܕܡܝܐ ܐܡܝܢܬ ܒܝܢ ܐܪܥܐ ܗܘܐ. ܝܥܢܝ ܡܝܐ ܕܗܘܐ ܡܢ ܐܪܥܐ ܠܗܘܐ، ܡܢ ܗܘܐ ܠܐܪܥܐ، ܡܢ ܐܪܥܐ ܠܗܘܐ، ܗܘܐ ܠܐܪܥܐ، ܐܝܐ ܐܡܪܝ ܠܗ ܕܘܪܬܐ ܕܡܝܐ. ܕܘܪܬܐ ܕܡܝܐ، ܡܝܐ ܕܢܗܪ̈ܐ، ܡܪܢ ܩܘܝܬܐ، ܐܘܩܝܢܘܣ̈ܐ، ܡܫܚܢܐ ܠܗܢ ܫܡܫܐ. ܡܒܪܐ ܡܝܐ ܫܚܢܝ ܦܝܫܝ ܗܘܓܐ. ܕܦܝܫܝ ܡܝܐ ܗܘܓܐ، ܐܣܩܝ ܠܫܡܝܐ ܘܠܒܕܝ. ܕܐ ܠܒܕܝ ܫܚܠܦܝ ܠܗ ܛܒܝܥܬ ܡܝܐ ܙܥܘܪܐ ܘܢܦܠܝ. ܐܝܐ ܢܦܠܬܐ ܡܐ ܐܡܪܝ ܠܗ؟ ܢܦܠܬܐ ܕܡܛܪܐ ܘܬܠܓܐ ܘܒܪܕܐ. ܟܠܗ ܐܝܐ ܥܡܠܝܬܐ ܡܐ ܐܡܪܝ ܠܗ؟ ܕܘܪܬܐ ܕܡܝܐ. ܚܕ ܚܪܬܐ ܡܝܐ ܒܫܚܢܝ، ܒܬ ܡܘܕܝ ܒܫܚܢܝ؟ ܒܫܡܫܐ. ܫܡܫܐ ܝܗܒܐ ܬܘܩܦܐ ܕܚܡܝܡܘܬܐ، ܫܚܢܝ ܡܝܐ ܦܝܫܝ ܗܘܓܢܬܐ. ܗܘܓܢܬܐ ܠܒܕܝ ܡܝܐ ܦܝܫܝ ܒܝܕܘܬܐ. ܒܝܕܘܬܐ ܢܛܦܝ ܦܝܫܝ ܢܦܠܝܬܐ. ܐܟܐ ܐܢ ܡܝܐ ܫܚܢܝ، ܐܣܩܝ ܠܫܡܝܐ وبعدين ܚܕ ܚܪܬܐ ܕܐ ܢܦܠܝ، ܕܥܪܝ ܠܐܪܥܐ، ܓܘ ܢܗܪ̈ܐ ܘܩܘܝܬܐ ܘܝܡܬܐ ܘܐܘܩܝܢܘܣ̈ܐ. ܟܕܝܡܐ، ܡܢܕܝ ܕܫܪܚ ܠܢ ܐܡܝܪܢ ܣܢܝܬܐ ܙܐ. ܐܟܐ ܡܚܙܘܝܐ ܕܐܟܝ ܬܪܣܝ ܡܛܪܐ ܩܒܠ ܟܕܝܡܐ. ܟܦܫܝ ܟܦܫܝ ܟܦܫܝܬܐ ܓܘ ܗܘܓܐ ܕܡܝܐ ܕܦܝܫܝ ܥܝܒ̈ܐ. ܠܐ ܡܨܝ ܛܥܢܝ ܠܗ ܐܢܝ، ܦܝܫܝ ܒܘܫ ܓܘܪ̈ܐ، ܦܢܐ ܒܘܫ ܦܝܫܝ ܡܛܪܐ ܚܝܠܢ̈ܐ ܘܢܛܦܝ ܠܐ ܡܨܚ ܕܒܩܝ ܠܗ ܥܝܒ̈ܐ، ܢܦܠܝ ܒܐܣܟܡܐ ܕܡܛܪܐ ܐܡܝܪܗ. ܐܟܐ ܕܐܟܝ ܫܚܠܘܦܐ ܐܟܢܘܬܐ ܕܡܝܐ. ܐܡܝܪܗ ܡܢ ܗܘܓܐ ܦܝܫܠܗ ܡܛܪܐ، ܡܛܪܐ ܡܨܐ ܓܡܕ ܦܐܫ ܬܠܓܐ، ܬܠܓܐ ܒܫܪ ܦܐܫ ܡܝܐ، ܡܝܐ، ܟܠܗ ܐܝ ܕܐܟܝ ܝܠܗ ܦܪܝܡܬܐ ܕܕܪܟܐ ܕܚܡܝܡܘܬܐ. ܐܢ ܟܦܠܗ ܕܪܟܐ ܕܚܡܝܡܘܬܐ ܦܐܫ ܬܠܓܐ، ܐܢ ܪܡܠܗ ܕܪܟܐ ܕܚܡܝܡܘܬܐ ܦܐܫ ܫܚܠܐ. ܡܛܪܝܡܐ ܦܝܫܐ ܗܘܓܢܐ، ܡܝܐ ܦܝܫܝ ܒܘܫ ܚܝܡܐ. ܐܝܐ، ܐܢܐ ܚܫܚܬܐ ܕܪܟܐ ܘܕܐܢܐ ܣܦܝܩܘܬܐ ܬܢܝܬܐ ܕܦܣܘܩܐ ܬܪܝ ܥܝܢ̈ܐ. ܐܢܐ ܫܘܐܠܐ ܩܪܚ ܠܗ ܓܘ ܓܘܒܝܐ ܠܚܝܡܐ، ܝܥܢܝ ܐܬܘܬܐ ܠܚܡܐ، ܩܐ ܫܘܐܠܐ ܐܒܐ ܕܪܚ ܠܗ ܓܘ ܚܛܪܐ.